ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተቅብላትና ምን እሊ እንዴ አትሌነ አክባር ለሰዓት እግል ንቀድምቱ። ከአሰልፍ እብ ዐባይ ርእሱ እንበድር። ፖሊስ ኤረትርያ ጌማም ሽቅል ሰነት 2025 ሰነት እንዴ ወዳ ተኤታን ለመጽእ በራምጅ ሀድጋ። ሸባብ እብ ሰዋልፍ ወወጠን እግል ልዕቤ ርኢሰት መሕበር ወጠን አዋልድ አንሳት ኤረትርያ ትላኬት። ዲብ መዲነት ባረንቱ ከደማት ታክሲ እግል ልፍያሕ ልትከደም ሀላ። ሩስያ ህጁም ሚሳይል ዲብ መዐሳክር ዩክሬን ወዴት። ውዛረት ድፋዕ ሶርያ ፍንጌ አክራድ ስሉሓም ለገብአ ሐርብ እግል ልብጠር አወጀት። መጅልስ አሜሪካ ርኢስ ትራምፕ ዲብ ቬንዙዌላ ምስዳር ዐስከርየት ብዕደት እግል ኢልንሰእ ለአከርዕ ዲቡ ሰወታ። አርእስ አክባር ታብዐክም፣ አዜ ዲብ ተፋሲሉ። ፖሊስ ኤረትርያ ጌማም ሽቅል ሰነት 2025 እንዴ ወዳ ናይላ መጽእ በርናምጅ ዲብ ሀድጋ። ተፋሲል ናይ እሊ ከበር ሳልሕ ሙሳ ወድ ሐቢብ እግል ልቀድሙ እግልናቱ። ፖሊስ ኤረትርያ ሰነት 2025 ለዐለ ፈዓልያት በርናምጅ ሽቅል እንዴ ጌመመ፣ ናይለ መጽእ ኤታን ለትሀደገ ዲቡ እጅትማዕ ዮም 8 ጃንዋሪ ዲብ አስመራ ቃዐት ሰላም ወዳ። ዲብለ መስኡሊን አፈረዓት ወአፈረዓት ንኡሽ መካትብ፣ ከምሰልሁመ ቅያዳት ፖሊስ እት አቃሊም ለሐድረው ዲቡ እጅትማዕ፣ ቃእድ ፖሊስ ኤረትርያ ኮሎኔል መሓሪ ጸጋይ፣ ዳፍዖት ጀራይም ወዐገብ፣ አተረዶት አብሳር ዳፍዖት ብቆት፣ ብሑስ ጀራይም፣ እዳረት መቅደረት አዳም፣ ማልየት ወአርዛቅ ሙምተለካት፣ ከምሰሌሁመ መሻረከት ሸዐብ እግል ትተረድ ዲብለ ልብል አህዳፍ ለዐለ ወቀይ፣ እብ መጆብለ ጸንሐ አውቴታት ወመታክል እብ ዐደድ ለተለ ተቃሪር እብ ተፍሲር ቀደመ። ኮሎኔል መሓሪ፣ ዛሂረት ጀራይም እብ 1.4 ምእተይት፣ ጀራይም ዲብ ሙምተለካት ወአርዛቅ ህዬ እብ 3.4 ምእተይት ክም ነቅሳ፣ ናይ አርወሐት አዳም ላኪን እብ 10 ምእተይት ክም ወሰከ እንዴ ሐበረ፣ እትሊ መጃል እሊ ዝያደት ሽቅል ክም ለአትሐዜ አፍሀመ። ዲብ ወራታት ብሑስ ወመቅደረት ፈደሖት ጀራይም ዝያድ 86 ምእተይት፣ ሸፋገት ወራታት ብሑስ ህዬ 85 ምእተይት ክም በጽሐ እንዴ ዘክረ፣ ብቆት ተራፊክ ላኪን እብ 7.2 ምእተይት ውሱክ ክም ሀላ ሸርሐ። ኮሎኔል መሓሪ እምበል እሊ፣ ርኩብ ለሀለ ተጃርብ ወመትቀዳም እግል ልትሐፈዝ፣ ከምሰሌሁመ መጋብሃት ክም አውለውየቱ ሐል እግል ልርከብ እንዴ አትፋቀዳ፣ አቃሊም ራቴዕ፣ ዋዴሕ ወዲብ ወቅቱ ለልዳለ ተቃሪር እግል ልቀድመ ትፋነ። መሻረከት እትለ ወደዉ ህድግ፣ እግል ዝያድ ሽቅል፣ አተረዶት ዕላቃት ምስል ሙሽተርከት ወመራቀበት ዲብለ ኢትሰመሐ እግለን አሽቃል ለትፈረረየ ዐረባት እብ ለትወቀለ እግል ልትከደም ዲቡ፣ ከምሰልሁመ ወራታት አትፋዝዖት ብዝሐ ህግያታት ዐድነ ዲብ ወግም እግል ልእቴ ትፋነው። ዲብ ደንጎባ እት አደቃብ ተእሂላት አተረዶት መቅደረት ፖሊስ እብ ኩሉ ጀዋንብ፣ መራቀበት አርዛቅ፣ ንዙም አትፋዝዖት ወመሓደራት ሸዐብ ወብዕድ ዲብለ ከምከመ ስታት ሰነት 2026 ሀድገው። እምበልሁመ፣ እት ሽቅሎም እግደ ህዬ ዲብ ዳፍዖት ጀራይም ዶር ምህም ለአግደው አንፋር አትናያት ገብአ እግሎም። ነሐምደካ ሳልሕ ሙሳ። ሸባብ ሰዋልፍ ወጠን እግል ልተረድ ወብቆዕ እግል ልግባእ እግል ልትከደም ርኢሰት መሕበር ወጠን አዋልድ አንሳት ኤረትርያ አትፋቀደት። ተፋሲል ናይ እሊ ከበር አዜማ ምን መንሱር ዑስማን ልትቀደም እግልና። ጠወሮት ብቅዕ ሸባብ ለትትሐዜ ፍገሪት እግል ትትረከብ ምኑ፣ እብ ሰዋልፍ ወጠን እግል ልተረድ ርኢሰት መሕበር አንሳት አሰይደ ተኽአ ተስፋሚካኤል አትፋቀደት። መሕበር ወጠን አንሳት ኤረትርያ ዲብ ወቀሎት ፈዛዐት ክምሰልሁመ ጠወሮት ብቅዕ አንፋር እብ ዓመት ናይ ሸባብ አንሳት ህዬ ፍንቱይ ምስል መሽተርከት እንደ ተዓወና ክም ከድም አከደት። መሕበር ወጠን አንሳት መጥመጦርለ እብ ሕኩመት ለፈግር በራምጅ ዲብለ ሰር መጅተማዕ ላተን አንሳት እብ ዓመት፣ ዓኢላት ሹሀዳእ ወሕጉዛት ዓኢላት ህዬ እብ ፍንቱይ እህትማም እንደ ተሀየባ፣ ዲብ ስስ ለአቅሊም ከድም ክም ጸንሐ ለሐበረት አሰይደ ተኽአ፣ ጠለብ አንሳት ጠለብ ኩሉ መጅተማዕ ሰበት ቱ፣ ሰዳየት ናይ ክል መዋጥን ወጀሃት ሕኩመት እግል ትትወቀል ተሐሰበት። ርኢሰት መሕበር አንሳት እግል ኤሪናት ለሀበተ ሐብሬ፣ መሕበር ምስል ሰብ ሽርከት ሽቅል እንደ ተዓወነ፣ ምን ሰነት 2020 እስክ ሰነት 2025 ለትፈናተ ተእሂላት ምህነት ክም ነዘመ ወፍገሪቱ ለለአትናየት ክምቱ እንደ ሸርሐት፣ እት ካርጅ ለነብረ አንሳት መራክዝ ተእሂላት ምህነት እግል ለአትዳልያ ለነስአያሀ መባደረት እትሊ መጃል እሊ ፍገሪት ወደ ክም ህለ አብርሀት። ዲብላ እት ክል አቅሊም ለትበነ መራክዝ ተእሂላት ነስጅ፣ ከላት፣ ሲንጀር፣ ክያጠት፣ አሻም፣ ፍዕሎ ከዐሌ ክም ልትሀየብ፣ ደረጀት በቅዐ ምህነት ደረሳ እግል አከዶት ህዬ ትሉሊት መታብዐት ክም ገብእ እንደ ሸርሐት፣ ምስል ውዛረት ሐርስ እንዴ ተዓወና፣ ዲብ ዐቦት መንበረት ለሰዴ ተእሂላት ተዋብ ደወርህ ወንህብ፣ ምስል ሸሪካት ሐራት ወሰገን እንዴ ተዓወና ህዬ፣ ተእሂል ስዋገት መኪነት ክም ልትሀየብ አትአመረት። ዲብ ዐማር ሐርስ ለሸቅየ አንሳት እግል አትናያትማ፣ እት አቅሊም ጋሽ በርካ እብ ደረጀት መትፈርረት ለልትከደም መጃል ጠፍሕ እት ህላ፣ እተይ መዓር እግል ልትረዘቅ ጥውር ቀፎ ወቀፎ ሰሙይ ክም ተሀየባ፣ እት ኩለ ወጠን ህዬ ሐድ 480 ማይ ለጨንገዕ መቶር ክም ተሀየበያ አሰይደ ተኽአ ወደሐት። ዲብ ደንጎባ፣ መጅተማዕ ዴራይ ለመድ እግል ልስረት ምስል ሰብ ሽርከት እንዴ ተዓወነ ወድዩ ለጸንሐ ወራታት ለለአትናይት ክምቱ እንዴ ሸርሐት፣ መሕበር እብለ አዳለዩ አብካት ሰሉፍ አስክ እለ ሐድ 25 ሚልዮን ናቅፋ ህዩብ ክም ህላ አፍሀመት። ዲብ መዲነት ባርንቱ ለልትሀየብ ሀለ ከደማት ተካሲ ዲብ ክሉ እንዴ ባጽሐ፣ ስካን ከደማት ሻፍግ ወሳፊ እግል ልርከቦ እግል ልትከደም፣ ዲብ መሻክል ሐረከት ዐረባት ዲቡ ለአገብአ ድዋራት ዲብ አሳናይ እግል ልግበእ እግሉ ሊካ ትቀደመት። መትነፈዐት ወአንፋር መሕበር ሰብ ተካሲ እግል ኤሪና ዲብ ሀበወ ሐብሬ፣ ከደማት ዲብ አምዕላይ ሐረከት ፍገሪት ውቅል ክምሰል በ ሐቆለ ሸርሐው፣ ልትሀየብ ለሀለ ከደማት ዲብ ኩሉ ድዋር እግል ልብጻሕ ለአከርበ ክጡጥ አሳናይ እግል ልግበእ እግሉ፣ ክምሰልሁመ አሻይር ትራፊክ ወአዳም እግል ተካሲ ለአጸንሕ ዲብ አካናት እግል ልዳለ ተሐሰበው። ዲብ መዲነት ባርንቱ ለአትየመመ ተካሲ እብ ኩንትራት ወእብ ክጡጥ ንዙም ከደማት ለህይብ ክምሰል ሀለ ለሐበረ መስኡል መሕበር ሰብ ተካሲ አሰይድ ዳዊት ሀይሌ፣ ዲብ ቅጥራን ሌጠ ሕዱድ ለሀለ ከደማት እግል ልትወሰክ እዳረት መዲነት ባርንቱ ሸዐብ ላለአሻርክ ምስዳራት አሳናይ እግል ትንሳእ፣ ሰብ ተካሲ ህዬ መምሬሕ መዋሰላት እቡ እንዴ ተብዐው ከደማት ራትዕ ወሳፊ እግል ለሀቦ ተሐሰበ። መስኡል በዐል መዝ መዋሰላት ምድር አቅሊም ጋሽ በርካ አሰይድ ሀይለ አብርሀ እብ ጀሀቱ፣ ለዲብ ከደማት ተካሲ ሻቅየ መካይን ለሀይባሁ ከደማት ዲብ ሑድ ክጡጥ ሕዱድ ሰበት ሀላ፣ ዲብ ኩሉ እግል ልብጻሕ ለከርበ ሸዋርዕ እግል ልስኔ ተሐሰበ። እት ምዴርያት ሽዕብ ወናቅፋ ዲብ ዮም 4 ወዮም 6 ጃንዋሪ ዲባ ገብአ እጅትማዓት፣ ፈዓልየት በርናምጃት ወአተረዶት ዶር ምጅተማዕ ተሀደጋ። ሙዲር ምዴርየት ሽዕብ አሰይድ አቡበከር እብራሂም ዲብ ሰነት 2026 መሐገዝ ከደማት እጅትማዕየት ለልርሄ ወብንየት ረውዳት፣ ዐግም፣ አስነዮት ብንየት ተሕትየት፣ ናይ መካትብ ወመዳርስ ለከምክም በርናምጅ ጽቡጥ ክም ሀለ ሸርሐ። እት ናቅፋ ዲባ ገብአ እሊ ለመስል ህድግ ህዬ፣ ሙዲር ለምዴርየት አሰይድ ያዕቆብ እድሪስ፣ ዲበ ሐልፈት ሰነት እብ ሕስር ዛይድ ለአሻቃ ዲብ ወራታት ሕፍዘት ማይ ወትርበት ወሄራሩ ለከስስ ተውዴሕ ሐቆ ለሀባ፣ እትለ ሰነት እለ እግል አታማም ጠለባ ሸዐብ አሳሲ ሙጅተማዕ ክምሰል ሻርክ እንዴ ገብአ እግል ልሸቀ ክምቱ አብርሀ። ህቱ እንዴ አትለ ዲብ እዳረት ድዋዬሕ ዔላ ጸላም ለሸቄት ንቅጠት ዓፍየት ዲብ አርሀዮትለ ዲብ ከደማት ዓፍየት ለጸንሐ መሓግዝ ለልህሌ እግለ ዶር ቀሊል ክምሰል ኢኮን ሸርሐ። መሻርከት ክልኦት ለእጅትማዕ እብ ጀሀቶም፣ ሰፋየት ፈዓልየት ኢቱን ለሀለ በርናምጃት ዐማር ዲበ ለሰዴ ረአይ ሐቆ ለቀደመው ለበርናምጅ እግል ልትዐወት እብ ጅህዶም ዱልያም ክምሰልቶም አከደው። ዲብ ካርጅ ለነብሮ መዋጥኒን እግል ረዘቆ ሰንዱቅ አማነት ሹሀዳ ወራዐዮት ዓይላት ሹሀዳ ሰዳይት ማል ክምሰል ወደው ውዛረት ዐመል ወመንገፎ እጅትማዕየት ሐበረት። እብ አሳስ እሊ ጃልየት ኤረትርዪን ዲብ ጀርመን 1,510,039 ናቅፋ፣ ጃልየት ኤረትርዪን ዲብ እስራኤል 204,000 ናቅፋ፣ ጃልየት ኤረትርዪን ዲብ ሱዳን 135,000 ናቅፋ፣ ጃልየት ኤረትርዪን ስካን መዳይን ሶደርሃም ወቦንአልስ ወድዋረ ስዊድን 41,251 ናቅፋ፣ ጃልየት አስተርሱንድ ስዊድን 35,462 ናቅፋ፣ ስካን መዲነት ሳንዲቭኮን ስዊድን 17,200 ናቅፋ፣ ክምሰልሁመ ዲብ ስዊድን ለነብር አሰይድ ከሰቴ ፍስሐጾን 6,988 ናቅፋ እግል ረዘቆ ሰንዱቅ አማነት ሹሀዳ ትበርዐ። ክምሰልሁመ ኤረትርዪን ስካን ቶሮንድሃይን ወድዋራ ኖርወይ 200,176 ናቅፋ፣ ኤረትርዪን ስካን ዶንፍቢት ወድዋራ ስዊድን ህዬ 45,000 ናቅፋ እግል ራዐዮት ዓይላት ሹሀዳ በርዐው። ከሓይሳም ወሓይሳት መታቅብላትና አስክ እለ ለቀደምናሁ አክባር ቀበት ዐድ ቱ ለዐለ፣ ሐቆለ መትዐደይት ዲብ አክባር ካርጅ እግል ንትዐዴ ቱ። ሩስያ ምን ዮም 9 ጃንዋሪ ጽብሕ ምድር ኦሬክኒክ ለአትሰማ ምን ሸፋገት ክርን ወለዐል ለልትፌተት ሚሳይል እንዴ ትነፍዐት፣ ዲብ ዩክሬን ዲብ በህለ ዐሳክር ህጁም ዘብጥ ወዴት። እበ ህጁም ከሳር አዳም ወማል ክምሰል ጀሬት ለሐበረ ዔማታት አክባር፣ ዲብ ብንየት ተሕትየት ወብትሮልመ ደማር ክብድት ክምሰል ጀሬት አትአመረያ። ለህጁም በሊስ ናይለ ዩክሬን ዲበ ሐልፈ ወሬሕ ዲሰምበር ለወዴቱ፣ ዲብ ቤት ሰከን ርኢስ ቭላድሚር ፑቲን ለአመመ ህጁም ፋሽል ክምሰልቱ ውዛረት ድፋዕ ሩስያ ሐበረት። ሩስያ እምበላመ ሚሳይል ዲብ ምህም ለቴለቱ መዐሳክር አርበዕ ክሩዝ ባሊስቲክ ሚሳይል ክምሰልሁመ ዝያድ 240 ድሮን ክምሰል ለክፈት ሐበረት። ሩስያ ሐቆ ኖቨምበር ሰነት 2024 ሚሳይል ኦሬሸኒክ እንዴ ትነፍዐት ዩክሬን ወደ ለህሌት ሐቆ ናይ ሰልፍ ክምሰልቱ ተቃሪር ለሐብር። ለዝያድ 5500 ኪሎ ሜትር ለልትፌተት ሚሳይል ዲብ ማል በዐል ሽርከተ ላተ ግዋሬሀ ቤላሩስ ዋቶቱ ክምሰል ህሌትመ ልትሀደግ። ውዛረት ድፋዕ ሶርያ ፍንጌላ እብ ዴሽ አሜሪካ ለልሰደው አክራድ ሱለሓም ዲብ መዲነት ሐለብ ወድዋራ ሰለስ አምዕል ለጸንሐ ሐርብ እግል ልብጠር አዋጅ አብጠሮት ዘብጥ ዐለነት። ለምን ዮመተ 9 ጃንዋሪ ዲብ ፍዕል ለልውዕል ምስዳራት ሰላም ወመስኩበት እግል ትትመደድ ክምሰልሁመ ለአሸዕተረው ሰብ ደሐን መሳክቦም እግል ለአቅብሎ ለአመመ ክምሰልቱ ውዛረት ድፋዕ እብ ተውሳክ አትአመረት። እምበል እሊ ዲብ አሜሪካ ሰዳይት ገብእ እግሉ ለህሌት ስልሓም ዲብ ቀበት ስስ ሳዐት ምን መዲነት ሐልብ ወድዋረ እግል ልፍገሮ ሕዱድ ወቅት ክምሰል ተሀየበዮም ውዛረት ድፋዕ ሶርያ ትእምርት ህሌት። ለምን ዮም 6 ጃንዋሪ ገብእ ለጸንሐ ሐርብ ምን ለውሕዶ 22 ነፈር ክምሰል ቀተለው ዲቡ ወዝያድ 120,000 ነፈር ክምሰል ሸዐተረው እቱ ተቃሪር ለሐብር። መጅልስ ሰኔት ናይ አሜሪካ ዮም 8 ጃንዋሪ ዲባ ለወደዩ እጅትማዕ፣ ርኢስ ዶናልድ ትራምፕ ዲብ ቬንዙዌላ ወሱክ ምስዳር ዐስከርየት እግል ኢልንሳእ እብ ሶት ታመት ሻረካ። ለይማም 57 ናይ ሙአይዲን 47 ህዬ ናይ መትቃውመት ሶት ክምሰል ራክባ እሙር ሀላ። ለይማም ርኢስ ዶናልድ ትራምፕ ዲብ ቬንዙዌላ ህጁም እንዴ ኢወስክ ምን መጅልስ አሜሪካ እጃዘት እግል ልሕዜ ለጠልብ ክምሰልቱመ ተአመረ። መጅልስ ሰኔት እብ ክሱስ ይማም ናይላ ትመጽእ ለህሌት እትኒን 12 ጃንዋሪ ናይ ደንጎበ ሶት እግል ለሀብ ክምሰልቱ መስኢት ሀላ። ምናተ ለይማም ዲብ ቃኑን እግል ልትቀየር ለህሌት መቅደረት ድህርት ክምሰልታመ ልትሐበር። አሜሪካ ዲብ ዮም 3 ጃንዋሪ ዲብ ቬንዙዌላ ክፋል ሐሸሞት ቃኑን ክምሰልቱ ለአሸርሐቱ ህጁም ርሒብ እንደ ወዴት፣ ርኢስ ኒኮላስ ማዱሮ ወጼዋይቱ ክምሰል ዐዝገት ለልትአመር ቱ። ለህጁም እምበል ሐብሬ ወእጃዘት መጅልስ አሜሪካ ለገብአ ክምሰልቱመ ልትሀደግ። ከሓይሳም ወሓይሳት መታቅብላትና አክባር እንዴ ነአተምም፣ አርእስ አክባር እግል ንድገም። ቦሊስ ኤረትርያ ጌማም ሽቁል ሰነት 2025 እንዴ ወዳ ዲብ ኤታን ለመጽእ በርናምጅ ሀድጋ። እት መዲነት ባረንቱ ከደማት ተካሲ እግል ልፍያሕ ልትሀደግ ሀላ። ሩስያ ህጁም ሚሳይል ዲብ ዐሳክር ዩክሬን ወዴት። ውዛረት ድፋዕ ሶርያ ፍንጌ አክራድ ስልሓም ለገብአ ሐርብ እግል ልብጠር አብጠሮ ዘብጥ ወዴት። ወመጅልስ አሜሪካ ርኢስ ትራምፕ ዲብ ቬንዙዌላ ምስዳር ዐስከርየት ብዕደት እግል ኢልንሰእ ለአከርዕ ኤታን ዲቡ ሰወታ። ከግድም ሓይሳም ወሓይሳት መታቅብላትና ለሰዓት ዱሉይ ዐለ አክባር እትለ ታም ሀለ። ምስል ለተሌ በራምጃትና ወቅት በኪት ንተምኔ።